ትንቢተ ሶፎንያስ ነቢይ ምዕራፍ 1። ቃለ እግዚአብሔር ዘኮነ ኀበ ሶፎንያስ ወልደ ኩስ ወልደ ጎዶልያስ ዘሴዴቅያስ አሞራዊ በመዋዕለ ኢዮስያስ ወልደ አሞጽ ንጉሠ ይሁዳ። ኀሊቀ የኀልቁ እምገጸ ምድር ይቤ እግዚአብሔር ወየኀልቁ ሰብእ ወእንስሳ ወየኀልቁ አዕዋፈ ሰማይ ወዓሣተ ባሕር ወይደክሙ ኃጥኣን በውስተ ፍኖት ወአጠፍኦሙ ለዐማፅያን እምገጸ ምድር ይቤ እግዚአብሔር። ወአነሥእ እዴየ ላዕለ ይሁዳ ወላዕለ እለ ይነብሩ ኢየሩሳሌም ወእስዕር እምዝንቱ ብሔር አስማቲሆሙ ለበኣሊም ወአስማተ ማራያን ይቤ እግዚአብሔር። ወእለ ይሰግዱ ለከዋክብተ ሰማይ ወአንሕስት ወእለ ይምሕሉ በስመ እግዚአብሔር ንጉሦሙ በሐሰት ወእለ ይትገሐሡ እምእግዚአብሔር ወእለ ኢይትኤዘዙ ለእግዚአብሔር። ፍርሁ እምቅድመ ገጹ ለእግዚአብሔር አምላክ እስመ አልጸቀት ዕለተ እግዚአብሔር። እስመ አስተዳለወ እግዚአብሔር መሥዋዕቶ ወቀደሶሙ ለኅሩያኒሁ ወይከውን በዕለተ መሥዋዕቱ ለእግዚአብሔር ወእትቤቀሎሙ ለመላእክት ወለቤተ ንጉሥ ወለኵሎሙ እለ ይለብሱ አልባሰ ነኪር ወእትቤቀሎሙ ለኵሎሙ ገሃደ በውስተ አናቅጽ ይእተ አሚረ እለ ይመልኡ ቤተ እግዚአብሔር አምላኮሙ ዐመፃ ወጽልሑተ። ወይከውን ይእተ ዕለተ ይቤ እግዚአብሔር ቃለ አውያት እምአናቅጽ እምእለ ይወግኡ ውውዓ እምውስጥ ወቀትል ዐቢይ በውስተ አውግር። ብክዩ እለ ትነብሩ በውስተ ቀትል እስመ ይመስሉ ኵሎሙ አሕዛበ ከነዓን ወተሠረዉ ኵሎሙ እለ ይትዔበዩ በወርቅ። ወይከውን ይእተ ዕለተ ይቤ እግዚአብሔር እፈትና ለኢየሩሳሌም በማኅቶተ ጥበብ ወእትቤቀሎሙ ለዕደው እለ ያስተሐቅሩ ሕጎሙ እንዘ ይብሉ ኢያሤኒ ወኢያሐስም እግዚአብሔር። ወያኀስር ኃይሎሙ ወይትበረበራ አብያቲሆሙ። የሐንጹ አብያተ ወኢይነብርዎን ይተክሉ ወይነ ወኢይሰትይዎ ለወይኖሙ። እስመ አልጸቀት ዕለተ እግዚአብሔር ዐባይ ቀርበት ወአልጸቀት ወአፍጠነት ጥቀ። ድምፃ ለዕለተ እግዚአብሔር መራር ወእኪት ወጽንዕት ይእቲ ዕለተ መንሱት ዕለተ ሕማም ወምንዳቤ ዕለተ ምምዓ ወሙስና ዕለተ ጽልመት ወቆባር ዕለተ ደመና ወጊሜ ዕለተ ቀርን ወውውዓ ላዕለ አህጉር ጽኑዓት ወላዕለ በሐውርት ልዑላት። ወአመነድቦሙ ለሰብእ ወየሐውሩ ከመ ዕዉራን እስመ አበሱ ላዕለ እግዚአብሔር። ወእክዉ ደሞሙ ከመ ማይ ወሥጋሆሙ ከመ ጸፍዕ ወኢያድኅኖሙ እንከ ወርቆሙ ወብሩሮሙ እምዕለተ መዓቱ ለእግዚአብሔር ወእምእሳተ ቅንዓቱ። ትጠፍእ ኵላ ምድር እስመ ፍጡነ ያኀልቆሙ ለእለ ይነብሩ ውስቴታ።